ເວົ້າໃຫ້ຟັງວ່າ ໄຮ້ສາລະ ລາວໄຮ້ສາລະ ລາວຕ່າງດ້າວ ນີ້ນັ້ນ ຢາກດ່າ ຢາກຫຍັງ ຊຶ່ງປ້າກໍບໍ່ເຂົ້າໃຈຄົນປະເພດນີ້ວ່າເປັນຫຍັງ. ສະຫວັດດີຄ່ະ ສະບາຍດີທຸກຄົນ ມາຊັກຜ້າກັບນ້ອງທີນາເໝືອນເດີມ. ຂອງກິນແດ່ ຊົມພູແຊບບໍ່? ແຕ່ມັນປ່ຽວນິດໜ້ອຍ ແຕ່ມັນປ່ຽວເຍີະມາກ. ເອົ້າ ຕົກລົງມັນນິດໜ້ອຍຫຼືມັນເຍີະ? ກິນກ່ອນ ກິນກ່ອນແມ່. ທຳໄມໜູໄມ່ຊື້ໄອ້ຝຣັ່ງແຊ່ບວຍ ມັນປ່ຽວ. ໂອ້ ແລ້ວໃນມັນປ່ຽວ ມັນປ່ຽວ. ເຈົ້າຂອງບອກມັນປ່ຽວນິດໜ້ອຍ ມັນບໍ່ໄດ້ປ່ຽວນິດໜ້ອຍນະ ປ່ຽວ ມັນບໍ່ເຊື່ອ ມັນບໍ່ເຊື່ອ. ແຕ່ເຊົ້າເທົ່າຄ່ຳ ເຂົ້າບໍ່ທັນຕົກທ້ອງ ເທົ່າຄ່ຳທຸກຄົນ ຍັງບໍ່ກິນເຂົ້າ ຈະກິນແຕ່ ມັນເປັນລົດອະລ່ອຍ ອະລ່ອຍ ອະລ່ອຍ ລົດສະຕຣໍເບີຣີ. ກັບລົດມະນາວ ກັບລົດອະງຸ່ນ. ອະງຸ່ນ ຫຼືອະງຸ່ນ? ປ່ຽວມາກ. ກິນກັບບວຍພໍດີ ເອີຍ ກິນກັບອັນນີ້. ກິນກັບພຣິກເກືອພໍດີເລີຍ. ທຳອະໄລ? ໂອ້ຍ ແທນທີ່ຈະກິນນະ ມາຂຽນຫຼິ້ນຊື່. Just checking around it just in case there's something. ແລ້ວເອົາຂອງກິນໄປໃສ່ຢ່າງນັ້ນ. Okay. Go. ແຊບບໍ່? ແຊບ. ເໝືອນ Okay, I'm not gonna do that. ມັນຊອບເໝືອນມະນາວເລີຍ. ຫວານ ຫວານແລ້ວກໍປ່ຽວ. Thank you. You got lots of fire near you. Why? What is this, perfectionist? ຄັນທຸກຄົນ ແພ້ອີ່ຫຍັງບຸ ເປັນແລ້ວບໍ່ຫາຍ ເປັນບໍ່ຫາຍ. ມອງຄົນເສຍມາລະຍາດ ຢ່າໄປມອງ ຢ່າໄປຈ້ອງຄົນຂະໜາດນັ້ນ ເສຍມາລະຍາດ. ອະລ່ອຍໄໝ? ອະລ່ອຍໄໝ ຊົມພູ? ກິນຊົມພູນະ ນະຄະ ກິນນ້ຳຕານຢ່າງດຽວໄມ່ໄດ້ນະ ເປັນຫວັດ ຈະບອກໃຫ້. ກິນເລີຍ. ອະລ່ອຍ ກິນເລີຍ. ຈ້ຳໃຫ້ມັນເຍີະໆ. ຈ້ຳເຍີະໆເລີຍເຫລອ? ເທີຊອບນ້ຳຕານ ນ້ຳຕານເທີຊອບ. ອະລ່ອຍມາກ. ແຊບ. ເອົາ ໂອ້ຍ. ເອົາມາແລ້ວ. ນ້ອງໆກຸຫຼາບທຸກຄົນຈ້າ. ມັນກະເປັນຄວາມສຸກອີກຢ່າງໜຶ່ງສຳລັບຄົນທີ່ມັກກຸຫຼາບເນາະ ແບບວ່າຄົນເຮົາມັນກະມີຄວາມມັກບໍ່ຄືກັນເນາະ ບາງຄົນກະມັກລ້ຽງໝູລ້ຽງໝາຫຍັງ ລ້ຽງເປັດລ້ຽງໄກ່ລ້ຽງແມວຫຍັງຊີ້ເນາະ. ແຕ່ຕົວປ້າກະມັກລ້ຽງແມວລ້ຽງໝາຄືກັນເດ້ ແຕ່ວ່າບໍ່ຢາກລ້ຽງເນາະ ເພາະວ່າເໝືອນກັບແບບວ່າເຮົາບໍ່ມີຄວາມພ້ອມຫຼາຍເນາະ. ແຕ່ກ່ອນປ້າກະລ້ຽງເດ້ ແຕ່ມີລູກມີຫຍັງແລ້ວ ກະເລີຍແບບວ່າເຮົາກະບໍ່ຄ່ອຍມີເວລາຢາກຊິໄປດູແລຢ່າງອື່ນນະ ກະດູແລລູກນີ້ກະພໍແລ້ວເນາະ ກະເລີຍບໍ່ໄດ້ລ້ຽງສັດທຸກຄົນ ກະເລີຍລອງມາປູກຕົ້ນໄມ້ດອກໄມ້ເບິ່ງ ແຕ່ພື້ນທີ່ກະບໍ່ເອື້ອອຳນວຍປານໃດດອກ. ສະອອນຕົ້ນຂະແຍງ ສະອອນຕົ້ນຜັກຂະແຍງແຮງທຸກຄົນ ເບິ່ງແດ່ ສະອອນຫຼາຍ. ທຸກຄົນຈ້າ ມື້ວານນີ້ ສຳລັບຄລິບມື້ວານເນາະ ທີ່ປ້າລົງໄປເນາະ ທີ່ກ່ຽວກັບອັນນີ້ ແບບວ່າເປັນການບອກເລົ່າ FC ຟັງເນາະ ທີ່ແບບວ່າໃນຊ່ວງໄລຍະເວລາໜຶ່ງທີ່ປ້າຕ້ອງເຈີແມ່ນບໍ່ ປ້າກະລົງໄປເລົ່າຄວາມເປັນຈິງ ຄວາມຮູ້ສຶກທີ່ແບບວ່າປ້າມີ ແລະ ປ້າແບບວ່າເຈີມາເນາະ ນູ່ນນີ້ນັ້ນ ແລ້ວກະມີບາງຄົນເນາະ ຄົນບາງຄົນ ຄົນບາງອັນນີ້ ເຂົ້າມາຄອມເມັນໃນແບບວ່າ ມາຄອມເມັນແບບວ່າ ວ່າໃຫ້ປ້ານູ່ນນີ້ນັ້ນເນາະ ວ່າກະຄືແບບວ່າກະດູຖູກປ້າ ກະບໍ່ໄດ້ວ່າປ້າວ່າເປັນຄົນອັນນີ້ເນາະ ປ້າກະຕ່າງດ້າວເນາະ ປ້າກະເປັນຄົນລາວ ເປັນຕ່າງດ້າວ ກະມາເມັນວ່າໃຫ້ປ້າວ່າໄຮ້ສາລະ ລາວໄຮ້ສາລະ ລາວຕ່າງດ້າວນູ່ນນີ້ນັ້ນ ຢາກດ່າ ຢາກຫຍັງ ຊຶ່ງປ້າກະບໍ່ເຂົ້າໃຈຄົນປະເພດນີ້ວ່າເປັນຫຍັງເນາະ. ປ້າບໍ່ເຂົ້າໃຈຄົນປະເພດນີ້ເປັນຫຍັງ ປ້າກະເຫັນຫຼາຍໆ ຫຼາຍໆອັນນີ້ແຫຼະ ຫຼາຍໆແບບ ໃຜກໍຕາມທີ່ເຂົາເຮັດຄອນເທັນອີ່ຫຍັງຕ່າງໆ ທີ່ເຂົາລົງ ບໍ່ວ່າຈະລົງທາງແພລດຟອມໃດກໍຕາມເນາະ ຈະມີຄົນປະເພດນີ້ເຂົ້າໄປຄອມເມັນເນາະ ແບບວ່າເໝືອນ ຄ້າຍໆເໝືອນແບບວ່າເປັນຄົນປະເພດເໝືອນແບບວ່າຂາດຄວາມອົບອຸ່ນເນາະ ເປັນຄົນປະເພດເໝືອນແບບວ່າ ຈະວ່າຈັ່ງໃດອະ ຈະປຽບທຽບວ່າຄົນໄຮ້ການສຶກສາ ຄົນບໍ່ມີການສຶກສາກໍບໍ່ແມ່ນ ບາງຄົນເຂົາບໍ່ໄດ້ຮຽນໜັງສື ບໍ່ມີການສຶກສາ ແຕ່ເຂົາມີຄວາມຄິດເດ້ທຸກຄົນ ຮູ້ຈັກແຍກແຍະ ຮູ້ຈັກຢັບຢັ້ງຊົ່ງໃຈ ແບບວ່າເຮົາ ການທີ່ເຮົາຈະມາສະໜຸກສະໜານໃນການແບບວ່າຈະມາຄອມເມັນດ່າໃຜນູ່ນນີ້ນັ້ນ ຈະດ່າໃຜ ຈະໄປອັນນີ້ ແບບວ່າເປັນກຽນຄີບອດ ຈະແບບວ່າເກັ່ງຫຼັງຄີບອດ ຫຼືວ່າຈະມາແບບວ່າສ້າງຄວາມແຕກແຍກວຸ່ນວາຍ ສ້າງຄວາມເສຍຫາຍໃຫ້ຄົນອື່ນເນາະ ແບບເນີ້ຍ ປ້າມອງວ່າຄົນປະເພດນີ້ເປັນຄົນແບບຈິດບໍ່ປົກກະຕິເນາະທຸກຄົນ ເພາະວ່າຄົນປົກກະຕິຢູ່ໃສເຂົາຈະແບບນີ້ແມ່ນບໍ່? ແບບວ່າ ຖ້າຄຸນບໍ່ມັກ ຄຸນກໍແຄ່ເລື່ອນຜ່ານ ບໍ່ຕ້ອງມາເບິ່ງເນາະ ກໍແຄ່ນັ້ນ ອັນນີ້ປ້າບໍ່ໄດ້ໂກດເຂົາ ແຕ່ປ້າມອງ ປ້າເຫັນຫຼາຍໆ ເຫັນຫຼາຍໆຊ່ອງທີ່ເຈີ ເຫັນຫຼາຍໆແບບອັນນີ້ທີ່ເຈີເນາະ ບາງຄົນນະ ທີ່ເພິ່ນແບບວ່າເປັນຄຣີເອເຕີ ເປັນຢູທູບເບີອີ່ຫຍັງນີ້ເນາະ ລາວອາຍຸຫຼາຍແລ້ວໃດ໋ ແບບວ່າຄອບຄົວລາວແບບວ່າສ້າງລາຍໄດ້ຈາກອັນນີ້ເນາະ ແບບວ່າອາດຈະເປັນລາຍໄດ້ເສີມຫຼືຫຍັງ ແຕ່ວ່າມັນກະຫາເງິນໄດ້ເນາະທຸກຄົນ ຈາກການເຮັດວິດີໂອຫຍັງຊີ້ນະ ມັນກະຫາເງິນໄດ້ ມັນກະສ້າງລາຍໄດ້ໄດ້ ກະໄປຄອມເມັນວ່າໃຫ້ເຂົາເຈົ້າວ່າເປັນບ້າເບິດຄອບຄົວ ບໍ່ເຕັມເບິດຄອບຄົວ ນູ່ນນີ້ນັ້ນເນາະ. ປ້າບໍ່ເຂົ້າໃຈວ່າເຂົາບໍ່ຮູ້ຄອນເທັນ ເຂົາບໍ່ຮູ້ຈັກການສ້າງລາຍໄດ້ ບໍ່ຮູ້ຈັກການແບບວ່າສ້າງຄວາມສະໜຸກສະໜານ ຄວາມບັນເທີງບໍ ຫຼືຈັ່ງໃດເນາະ ປ້າກໍບໍ່ເຂົ້າໃຈຄົນປະເພດນີ້ອີ່ຫຼີເດ້. ອັນນີ້ກໍຄືແບບວ່າມາເວົ້າໃຫ້ FC ຟັງວ່າ ນີ້ລະ ມັນກໍເປັນອີກຢ່າງໜຶ່ງທີ່ແບບວ່າ ຄົນເຮົາອະ ຮ້ອຍພໍ່ພັນແມ່ຄິດບໍ່ຄືກັນເນາະ ບາງຄົນກະເຫັນຄົນອື່ນເຮັດດີກະແບບວ່າສັນລະເສີນເຍີນຍໍດີໃຈນຳເນາະ ເຫັນຄົນອື່ນໄດ້ດີກະຈະດີໃຈນຳ ເຫັນຄົນອື່ນແບບວ່າໂສກເສົ້າໂສກາ ເສຍອົກເສຍໃຈກະແບບມາສະແດງຄວາມເສຍໃຈ ສະແດງຄວາມເປັນຫ່ວງເປັນໃຍນຳ ແຕ່ບາງຄົນກະເຂົາເຮັດດີກະມາແຂວະມາແຊະເຂົາເນາະ ເຫັນເຂົາຕົກຕ່ຳຍ່ຳແຍ່ກະໄປຢຽບໄປທັບຖົມເຂົາ ນີ້ລະຄົນເຮົາມັນບໍ່ຄືກັນເນາະທຸກຄົນ ມັນເໝືອນທີ່ປ້າເຫັນ FC ປ້າທີ່ເພິ່ນຄອມເມັນເນາະ ປ້າຈຳໄດ້ເພິ່ນບອກວ່າບົວມີຫຼາຍເຫຼົ່າເນາະທຸກຄົນ ບົວມີຫຼາຍເຫຼົ່າ ແລ້ວກະຄົນເຮົາມັນແບບຄວາມຄິດຄວາມອ່ານບໍ່ຄືກັນ ປ້າກໍບໍ່ສົນໃຈດອກ ປ້າບໍ່ໄດ້ໄປສ້າງຄວາມເດືອດເນື້ອຮ້ອນໃຈໃຫ້ຜູ້ໃດ ບໍ່ໄດ້ໄປສ້າງຄວາມເດືອດຮ້ອນໃຫ້ຜູ້ໃດເນາະ ອັນນີ້ກໍຄືປ້ານະເຮັດຄອນເທັນຂອງປ້າ ແລ້ວກະບອກເລົ່າແບບວ່າຊີວິດເຈົ້າຂອງເຈີຫຍັງແດ່ ມາບອກມາເວົ້າໃຫ້ FC ຂອງປ້າຟັງເນາະ ປ້າກໍບໍ່ໄດ້ວ່າຈະແບບວ່າ ປ້າຮູ້ຢູ່ແລ້ວ ຄົນທີ່ເຂົາບໍ່ມັກປ້າ ເຂົາບໍ່ໄດ້ສົນໃຈດອກວ່າປ້າຈະເຮັດອີ່ຫຍັງຈັ່ງໃດ ປ້າຈະແບບວ່າຈະທຸກຫຼືຈະສຸກ ເຂົາບໍ່ໄດ້ສົນໃຈດອກເນາະ ເຂົາບໍ່ໄດ້ຢາກຮັບຮູ້. ບາງຄົນເຂົາບໍ່ຢາກຮັບຮູ້ ເຂົາກໍບໍ່ເຂົ້າມາເບິ່ງເນາະ. ເຂົາເຫັນຊ່ອງຂອງປ້າ ຫຼືວ່າວິດີໂອປ້າເດ້ງໄປໜ້າຟີດເຂົາ ເຂົາກໍແຄ່ປັດຜ່ານ ຄົນທີ່ເຂົາບໍ່ມັກເນາະ. ອັນນີ້ກໍຄືເຂົາບໍ່ມັກ ກໍຄືແບບບໍ່ຢາກຫຍຸ້ງ ບໍ່ຢາກກ່ຽວ ບໍ່ຢາກວຸ່ນວາຍນຳນະ. ແຕ່ສຳລັບຄົນທີ່ແບບວ່າບໍ່ມັກ ບໍ່ມັກ ແຕ່ເຂົ້າມາເບິ່ງ ເຂົ້າມາຄອມເມັນນີ້ ບໍ່ຮູ້ວ່າເປັນຄົນປະເພດໃດເນາະທຸກຄົນເນາະ. ນີ້ລະຈ້າພີ່ນ້ອງຈ້າ ຄລິບນີ້ກໍບໍ່ມີຫຍັງຫຼາຍ ກໍຂໍມາເວົ້ານິດໆໜ້ອຍໆ ເປັນນ້ຳຈິ້ມເນາະທຸກຄົນເນາະ ພໍແລ້ວນອນຫຼັບ. ປ້າກໍຈະຂອບຄຸນ FC ທຸກຄົນເດີ ທີ່ໃຫ້ການສະໜັບສະໜູນຊັບພອດປ້າເນາະ. ປ້າກໍລົງຄລິບແບບວ່າຢາກດຣາມາແດ່ກໍສອງຄລິບເນາະທຸກຄົນ. ຈາກນີ້ໄປກໍອາດຈະບໍ່ມີ ຫຼືຈະມີກໍບໍ່ຮູ້. ກ່ອນໜ້ານີ້ປ້າກໍເກີດມາຈາກແບບວ່າປັ້ນຊ່ອງມາຈາກການນັ່ງເວົ້າ ເປັນຄລິບນັ່ງເວົ້າ ຄລິບແບບບອກກ່າວເລົ່າເລື່ອງເນາະ ເລື່ອງຂອງຊີວິດຕົວເອງ ເລື່ອງຂອງຄວາມຮັກສະໄໝກ່ອນໆ ທີ່ວ່າແຕ່ຄາວເປັນສາວເນາະທຸກຄົນ ທີ່ວ່າຜູ້ບ່າວໄທມາຈີບຄົນແລກເນາະ ມີແຟນຄົນແລກທີ່ເປັນຄົນໄທ ແລ້ວກໍເລີຍແບບວ່າ ຈົນມາມີຄອບຄົວຫຍັງຊີ້ລະ ກໍແຕກກະຕ່າງໄປເນາະ ປ້າກໍມາເວົ້າໃຫ້ FC ຟັງແມ່ນບໍ່ລະ. ກໍເປັນຄວາມຮັກ puppy love ສະໄໝນ້ອຍໆ 18 19 ເອີຍ 17 18 ເນາະ ບໍ່ແມ່ນ 18 19 ຕອນນັ້ນກໍປະມານ 16 17 ບໍ່ ຫຼືຈັ່ງໃດນີ້ແຫຼະ ຈຳບໍ່ໄດ້ທຸກຄົນ. ຜູ້ບ່າວມາຈີບອະ ແຕ່ປ້າເລົ່າລົງຊ່ອງ ກັບຍອດວິວກໍສອງສາມແສນ ກໍຈາກຄລິບນັ້ນກໍຄືແບບວ່າເຮັດໃຫ້ທຸກຄົນແບບມາຕິດຕາມປ້າຫຼາຍ ເຮັດໃຫ້ຄົນຮູ້ຈັກປ້າຫຼາຍ ແລ້ວກໍເປັນຄລິບ ແລ້ວກໍມີອີກຄລິບໜຶ່ງທີ່ປ້າເລົ່າວ່າ ຕອນປ້າເຂົ້າມາປະເທດໄທຄັ້ງແລກເນາະ ມາທຳມາຫາກິນຄັ້ງແລກ ມາຈັ່ງໃດຈັ່ງໃດ ແບບມາເລົ່າໃຫ້ FC ຟັງ. ບາງຄົນກໍຈະຈຳໄດ້ວ່າຕິດຕາມປ້າຈາກຄລິບໃດເນາະ ຕິດຕາມປ້າມາຈາກອີ່ຫຍັງຈັ່ງໃດ. ແຕ່ຫຼັງໆມາກໍຄືປ້າຖ່າຍຄອນເທັນທົ່ວໄປ ຖ່າຍຄອນເທັນແບບໄລຟ໌ສະໄຕລ໌ ການໃຊ້ຊີວິດທົ່ວໄປເນາະ ຊຶ່ງມັນກໍບໍ່ຄ່ອຍມີຄົນເບິ່ງດອກ ແຕ່ກໍເປັນຄວາມສະບາຍໃຈຢ່າງໜຶ່ງ. ປ້າແບບພະຍາຍາມຫຼີກລ່ຽງດຣາມາທຸກຄົນ. ປ້າລຳຄານ ບອກຕົງ ລຳຄານດຣາມາ. ບາງຄົນດ່າປ້າຮຸນແຮງມາກຫຼາຍ ດ່າໄປຮອດພໍ່ຮອດແມ່ຊີ້ນະ ປ້າກໍເລີຍແບບ ເຮົາກໍບໍ່ໄດ້ສ້າງຄວາມເດືອດຮ້ອນກໍຈິງ ແຕ່ວ່າແບບ ມັນຈັ່ງໃດອະ ພະລັງງານລົບເກີນໄປ ປ້າກໍເລີຍແບບວ່າ ເບົາກ່ອນ ພັກກ່ອນ ບໍ່ຢາກໄປເຮັດຄລິບແນວນັ້ນເນາະ ແບບຢາກເກັບຊ່ອງນີ້ ມັນແບບເປັນຊ່ອງທີ່ແບບວ່າລົງກັບຄອບຄົວເນາະ ມາກກວ່າຈັ່ງຊີ້ນະ. ຢາກໃຫ້ມັນເປັນຊ່ອງທີ່ແບບວ່າ ມີແຕ່ຄວາມຊົງຈຳດີໆ ແຕ່ກໍຕ້ອງຍອມຮັບວ່າ ຄົນເຮົາເຮັດຈັ່ງໃດກໍບໍ່ຖືກໃຈໃຜດອກເນາະ. ເໝືອນພີ່ FC ຄົນໜຶ່ງທີ່ມາຄອມເມັນປ້າມື້ນີ້ເນາະ ຈາກທີ່ວິດີໂອທີ່ປ້າລົງເມື່ອວານ ລາວກໍບອກວ່າ ໂອ້ ເຮັດໃຫ້ຖືກໃຈຄົນທຸກຄົນມັນບໍ່ໄດ້ດອກເນາະ ກໍສູ້ໆ ເປັນກຳລັງໃຈໃຫ້. ອັນນີ້ກໍຂອບຄຸນ FC ຫຼາຍໆເດີຈ້າ ທີ່ເປັນກຳລັງໃຈໃຫ້ປ້າ. ຂໍອະນຸຍາດບາດຄຳໄຫວ້ມືດຽວເນາະທຸກຄົນ ເພາະມືໜຶ່ງກໍຖືໂທລະສັບເນາະ ຖືກ້ອງເນາະທຸກຄົນ ມັນກໍເລີຍບໍ່ວ່າງ ມັນກໍເລີຍແບບວ່າມີມືດຽວທີ່ຍົກມືໄຫວ້. ແຕ່ກ່ອນກໍດຣາມາຫຼາຍ ດຣາມາກ່ຽວກັບການແບບວ່າ ຍົກມືໄຫວ້ມືດຽວ ບາງຄົນກໍມາດ່າວ່າບໍ່ມີຄວາມຮູ້ ບໍ່ມີການສຶກສາເນາະ ດ່ານະ ອີ່ຫຍັງຈັ່ງຊີ້ກໍຊ່າງ ຂໍໂທດເນາະທຸກຄົນ. ອັນນີ້ກໍຄືເລື່ອງລາວທີ່ມັນຜ່ານໄປແລ້ວເນາະ. ສຳລັບຄລິບນີ້ປ້າກໍຈະຂໍຕົວລາ FC ໄປກ່ອນເດີຈ້າ. ຝາກກົດໄລ ກົດແຊ ກົດ Subscribe ແລະຢ່າລືມກົດສັ່ນກະດິ່ງໃຫ້ປ້າແດ່ເດີທຸກຄົນ ເພື່ອທີ່ຈະບໍ່ພາດຄລິບຕໍ່ໆໄປຂອງປ້າເນາະ. ຂໍຕົວລາພີ່ນ້ອງ FC ໄປກ່ອນເດີຈ້າ. ເວົ້າໄປເວົ້າມາກໍລີ້ນເລີ່ມພັນກັນແລ້ວທຸກຄົນຈ້າ ເພາະວ່າມັນບໍ່ຄ່ອຍໄດ້ເຮັດຄລິບປະເພດນີ້ນານແລ້ວເນາະ ມັນກໍເລີຍແບບບໍ່ຄ່ອງເນາະທຸກຄົນ. ມື້ນີ້ຂໍຕົວລາໄປກ່ອນ ສະບາຍດີ ສະຫວັດດີຄ່ະ ໄປລະຈ້າ ບາຍບາຍຈ້າທຸກຄົນ ໄວ້ພໍ້ກັນໃໝ່ຄລິບວິດີໂອໜ້າຈ້າທຸກຄົນຈ້າ.